ຟັງເອົາ ການໜີຕາຍຂ້າມນ້ຳຂອງ ຄວາມທຸກຍາກລຳບາກຢູ່ສູນນາໂພ ຢູ່ສູນໜອງຄາຍ ເຈັບມາຮອດທຸກວັນນີ້. ມັນຈູດສູນນາໂພ ມັນຈູດສູນໜອງຄາຍ ມັນຈູດສູນບ້ານວິໄນ ແມ່ນພວກມັນທັງນັ້ນ. ໃນຕອນນີ້ແລ້ວມັນຊິມາບອກວ່າມັນເປັນພີ່ເປັນນ້ອງເຮົາ ມັນຮັກເຮົາຫຼາຍ ມັນຊົມເຊີຍເຮົາຫຼາຍ. ບັກໜ້າແປ້ນເປີເລີໄປຮັບໃບຍ້ອງຍໍ ຄູບາໄປຮັບໃບຍ້ອງຍໍ ແລ່ນຫາທູດ ແລ່ນໄປພົບທູດ ລັກພົບທູດ ບາບຕາຍ ບາບກິນຫົວ. ຢ່າເດີ ເຈົ້າຢ່າເດີ ຢ່າ. ການເມືອງມັນໄມ່ໄດ້ເປັນພີ່ເປັນນ້ອງກັບໃຄຣນະ ການເມືອງມັນໄມ່ອະໄພໃຄຣນະ ຕ້ອງຮູ້ຈັກເອົາໄວ້ ຢ່າຫຼິ້ນກັບໄຟ ຢ່າຫຼິ້ນກັບໄຟ. ການເມືອງນະ ມັນເປັນເລື່ອງເປັນເລື່ອງຕາຍ ມັນເປັນເລື່ອງໜ້າສິ່ວໜ້າຂວານ. ສາສະໜາກັບການເມືອງ ຢ່າມາປົນກັນເລີຍ. ລາວແດງ ດຽວນີ້ມັນເອົາພະສັງກັດ ກິນເງິນເດືອນພັກລັດ ໃຊ້ປືນສັ້ນ ພະບໍ່ມີລະບຽບວິໄນ ພະກໍເປັນໂຈນ ພະເປັນຄົນບໍ່ມີສິນ. ມັນເຮັດໃຫ້ເປັນແນວນັ້ນເດ້ຢູ່ລາວ. ພະລ່ຳລວຍ ພະມີຕຳແໜ່ງ ພະມີລົດຂີ່ ໃນລາວໃດ໋ ໃນລາວໃດ໋ ພະເປັນທຸລະກິດ. ຍາທ່ານງອນເວົ້າເບິດແລ້ວ ຍາທ່ານງອນເວົ້າວ່າ ພວກເຈົ້າມັນເນລະຄຸນ ພວກເຈົ້າສ້າງປະເທດບໍ່ຂຶ້ນດອກ ພວກເຈົ້າເກງໃຈເຂົາ ພວກເຈົ້າໃຫ້ເຂົາມາຄວບຄຸມເບິດ ທາງເໜືອກໍເປັນຈີນເບິດ ທາງກາງກໍເປັນແກວເບິດ. ຄົນລາວຢູ່ບ່ອນໃດ? ຍາທ່ານງອນວ່າ ຟັງພະສັງຄະລາດລາວເວົ້າແລ້ວ ຖ້າພວກເຈົ້າເປັນຊາວພຸດ ຖ້າພວກເຈົ້າເປັນຄົນມີສິນ ຖ້າພວກເຈົ້າເປັນຄົນມີສັດຈະ ຖ້າພວກເຈົ້າເປັນຄົນມີສະຕິ ຖ້າພວກເຈົ້າເປັນຄົນມີຄວາມບໍລິສຸດໃຈ ພວກເຈົ້າບໍ່ເຊື່ອຍາທ່ານງອນເວົ້າຫວາ? ພວກເຈົ້າບໍ່ເຂົ້າໃຈຫວາ? ອັນຜິດອັນຖືກພວກເຈົ້າກໍບໍ່ຈັກຫວາ? ອັນຄວນອັນເໝາະສົມພວກເຈົ້າກໍບໍ່ຈັກຫວາ? ເຮົາກໍບໍ່ແມ່ນພາກັນຊິໂງ່ເບິດປະເທດໃດ ແມ່ນບໍ່ພີທັກ? ເຮົາບໍ່ແມ່ນພາກັນໂງ່ເບິດທຸກຄົນໃດ. ພະມີປືນອາກາຢູ່ໃນວັດ ພະຢູ່ລາວ ພະຮັບໃຊ້ການເມືອງ ອັນນັ້ນກໍເຮົາວ່າພະປອມ ພະບໍ່ມີສິນ ພະຕົວະ ພະຫຼອກລວງປະຊາຊົນ ອັນນັ້ນ ພະເຄື່ອງມື ພະຫຸ່ນເຊີດ. ເຈົ້າຢາກເປັນບໍ່ພະຫຸ່ນເຊີດ? ຂ້ອຍບໍ່ນັບຖື ເຈົ້າຊິເວົ້າແນວໃດກໍເວົ້າ. ຄັນເຈົ້າຢາກໃຫ້ຂ້ອຍນັບຖືນັ້ນ ເຈົ້າຫຼີກດີໆ ເຈົ້າລະມັດລະວັງດີໆ ເຈົ້າຊິວ່າເຈົ້າເກັ່ງບໍ່? ສາສະໜາພຸດນະ ບໍ່ໄດ້ໄປເປັນລູກນ້ອງໃດ ບໍ່ໄດ້ໄປເປັນພັກການເມືອງໃດ ພີ່ນ້ອງເອີຍ. ສາສະໜາພຸດນັ້ນສອນໃຫ້ຄົນຮູ້ຈັກຜິດຖືກ ຮູ້ຈັກຊົ່ວດີ ຮູ້ຈັກສິນລະທຳ ຮູ້ຈັກສັດຈະທຳ ມີມະໂນສຳນຶກ ມີຄວາມຄິດເປັນຕົວເອງ. ນີ້ ດັ່ງນັ້ນຝາກເຕືອນ ຝາກເຕືອນໄປເຖິງຄົນລາວທີ່ຮັກສາສະໜາພຸດທົ່ວໂລກ. ຄັນວ່າພວກເຈົ້າວ່າບໍ່ແມ່ນ ກໍໂຕ້ຖຽງມາເດີ ໂຕ້ຖຽງມາໂລດ ຂ້ອຍພ້ອມຈະເປີດໜ້າສູ້ພວກເຈົ້າ. ຄັນຜູ້ໃດວ່າບໍ່ແມ່ນ ທີ່ໂຕ້ຖຽງມາໂລດວ່າ ສາສະໜາພຸດສອນແນວໃດ? ຫາກເປັນຄູບາສອນວ່າ ຕ້ອງມຸສານະ ຫ້າມຕົວະຫັ້ນນະ. ຖ້າພະຕົວະ ພະບາບບໍ່? ບາບ. ໂຍມຕົວະບາບບໍ່? ບາບ. ພະບໍ່ມີສິນບໍ່? ບາບບໍ່? ບາບ. ຄຳບາບກໍຄືເສຍສັດທານັ້ນແຫຼ້ວ. ບາບແປວ່າເສຍສັດທາໃດ໋ ບໍ່ແມ່ນຂີ້ກາກກິນຫົວເດ້. ບາບຄືເສຍສັດທາໃດ໋. ພະຢູ່ໃນບ້ານກໍມີ ພໍ່ແມ່ເຮົາສອນດີກໍເປັນພະໄດ້. ຜູ້ໃຫຍ່ໃນບ້ານ ຜູ້ເຖົ້າຜູ້ແກ່ສອນເຮົາກໍເປັນພະໄດ້ເດ້. ພະໃນບ້ານນີ້ ພະໃນວັດກໍຄູບາ. ຖ້າສົມມຸດຄູບາກິນເຫຼົ້າ ສົມມຸດຄູບາກິນເບຍ ສົມມຸດຄູບາຫຼິ້ນກາສິໂນ ສົມມຸດຄູບາຂີ້ຕົວະ ກໍເປັນພະບໍ່ໄດ້ດອກ ນຸ່ງຜ້າເຫຼືອງກໍເປັນບໍ່ໄດ້. ແມ່ນບໍ່? ແມ່ນບໍ່ ເປັນແຕ່ວ່າ? ດັ່ງນັ້ນພີ່ນ້ອງ ຂ້າພະເຈົ້າເຫັນແລ້ວວ່າ ປະເທດຈີນບໍ່ແມ່ນຕັ້ງແຕ່ເອເຊຍເດີ ມັນຈະເອົາ. ຕອນນີ້ມັນເປັນຫັກຫຼັງ ມັນຫັກຫຼັງໃຜ? ມັນຫັກຫຼັງຣັດເຊຍແລ້ວ. ມັນຍຶດ ເຂົາຮ້ອງວ່າຍຶດອີ່ຫຍັງ ຊີເບເຣຍ ແບບງຽບໆ. ຄົນຊີເບເຣຍຫັນໄປນິຍົມຊົມຊອບຈີນ ເພາະຈີນໂຄສະນາຊວນເຊື່ອ, ຈີນເຄື່ອນໄຫວໃຫ້ການເງິນການທອງ, ຈີນຫາເຮັດງານທຳໃຫ້. ຄົນຊີເບເຣຍໄປຕາຍໃນສົງຄາມຢູເຄຣນ ເຂົາເຈັບໃຈ, ເຂົາຫັນຫຼັງໄປ ເຂົາຫັນຫຼັງໃຫ້ປູຕິນ ແລ້ວໄປເພິ່ງຈີນ. ເຂົາປົບໄປຈີນ, ຄົນຊີເບເຣຍປົບໄປຈີນ, ໄປຢູ່ປະເທດຈີນ ບໍ່ເປັນທະຫານອີກແລ້ວ. ເຂົາຕໍ່ຕ້ານສົງຄາມ. ນາຍປູຕິນເສຍແລ້ວ, ເສຍຊີເບເຣຍທາງອ້ອມ, ເສຍແບບງຽບໆ, ເສຍແບບຕື້ນໆເລິກໆ, ເສຍແບບລັບໆ, ແບບດຽວກັບລາວແດງເສຍໃຫ້ຈີນ. ຕົ້ນເຜິ້ງກໍເປັນເມືອງຈີນ, ບຶງທາດຫຼວງກໍເປັນເມືອງຈີນ, ທ່າແຂກກໍເປັນເມືອງຈີນ, ຢູ່ໃສກໍເປັນເມືອງຈີນເບິດ. ຄົນລາວເຮັດຫຍັງບໍ່ໄດ້, ເປັນແບບງຽບໆ. ຈີນລຸກລານປະເທດລາວ, ຈີນລຸກລານປະເທດໄທ ແບບຄຸນໄມ່ຮູ້. ພີ່ນ້ອງຄົນໄທຄົນລາວຄັບ, ຜູ້ໃດທີ່ຍັງຈົງຮັກພັກດີຕໍ່ຊາດຕໍ່ແຜ່ນດິນ, ຮັກສາໄວ້ເຖີດ. ວິຖີຊີວິດຄົນລາວຄົນໄທນີ້ ຮັກສາໄວ້ເຖີດ. ພວກທ່ານອາດຈະຫາໄມ່ໄດ້ອີກແລ້ວ. ຖ້າພວກທ່ານໄມ່ຮັກສາ, ຕໍ່ໄປພວກທ່ານຈະໄມ່ມີແຜ່ນດິນຢູ່. ເຫັນຄົນຈີນໄໝ? ເຂົາແຍ່ງກັນຢູ່, ເຂົາຍາດກັນຢູ່, ເຂົາຢຽບກັນຢູ່, ເຂົາກົດຂີ່ຂົ່ມເຫງກັນ. ຄົນຈີນໄມ່ໄດ້ສະໜຸກເໝືອນດັ່ງຄົນໄທຄິດນະ. ຄົນທີ່ສະໜຸກກໍມີແຕ່ຄົນທີ່ເປັນມີເຈົ້າໜ້າທີ່ທີ່ເປັນຄົນໃຫຍ່ຄົນໂຕນັ້ນແຫຼະ. ໂອ້ ແມ່ນຫຍັງ ຈະຂາດນ້ຳມັນແລ້ວ. ແນວໃດກໍຕາມພີ່ນ້ອງ ທີ່ຂ້າພະເຈົ້າໃຫ້ຂ່າວມານີ້ ຂ້າພະເຈົ້າໃຫ້ປຽບທຽບຊື່ໆ ຍົກປະເດັນສົນທິຂຶ້ນມາ. ຂະໜາດສົນທິກໍຍັງຮູ້ສຶກວ່າໂຕເອງນີ້ ຄິດວ່າຈີນເປັນພີ່ເປັນນ້ອງ. ໃນທີ່ສຸດຈີນພັດຫັກຫຼັງເອົາອາວຸດໄປໃຫ້ຂະເໝນ. ຄັນເອົາອາວຸດໄປໃຫ້ຂະເໝນ ເປັນຫຍັງບໍ່ເອົາໃຫ້ໄທແດ່? ສົນທິກໍຕັ້ງຄຳຖາມແປກໆ ເຫັນບໍ່? ເລີ່ມຮູ້ສຶກແລ້ວນະ. ຕໍ່ໄປຖ້າປະເທດໄທເປັນລັດທິຄອມມິວນິດເດ? ຖ້າຄອມມິວນິດເກີດຂຶ້ນມາໃໝ່ເດໃນໄທນະ, ທະຫານໄທຈະລົບກັບໃຄ? ຈະລົບກັບອາເມລິກາເຫຼີ ຫຼືຈະລົບກັບຄອມມິວນິດ? ສົງໄສຈະລົບກັບອາເມລິກາມັ້ງ. ໜ້າທີ່ຕໍ່ໄປ, ພາລະກິດຕໍ່ໄປຕ້ອງລົບກັບອາເມລິກາມັ້ງ. ຕາມຄວາມຄິດຂອງສົນທິ ຈະຊ່ວຍຈີນໃຫ້ຍຶດ Global South ໃຫ້ຍຶດເອເຊຍ, ຍຶດປະເທດທີ່ໄມ່ໄດ້ເປັນມະຫາອຳນາດ, ແລ້ວສົນທິກໍຈະໄດ້ເປັນມະຫາອຳນາດນະ, ປູຕິນກໍຈະໄດ້ເປັນມະຫາອຳນາດນະ, ສີຈິ້ນຜິງກໍຈະໄດ້ເປັນມະຫາອຳນາດນະ. ອາເມລິກາໝົດແລ້ວ. ສົນທິຄິດວ່າອາເມລິກາໝົດແລ້ວ. ໃຫ້ເຈົ້າຄິດ ໂລກເສລີເຂົາຍັງລວມຕົວກັນແໜ້ນໜາເດີ້ ແຕ່ເຂົາບໍ່ໄດ້ເປັນຜະເດັດການ ເຂົາລະມັດລະວັງປະຊາຊົນເຂົາ. ອີຕາໂດນັລ ທຣຳ ລາວກໍລະມັດລະວັງປະຊາຊົນອາເມລິກາ. ຖ້າສຽງປະຊາຊົນຄັດຄ້ານຫຼາຍ ເຂົາກໍຖອຍ ເພາະເຂົາບໍ່ໄດ້ແມ່ນຜະເດັດການ. ເຂົາເປັນປະທານາທິບໍດີທີ່ຟັງປະຊາຊົນ. ເຂົາເປັນປະທານາທິບໍດີທີ່ເຂົາແຄປະຊາຊົນເດ້. ຖ້າປະຊາຊົນເຂົາເດືອດຮ້ອນ ໄມ່ມີຢູ່ມີກິນ ໄມ່ມີສະຫວັດດີການ ເຂົາກໍຕ້ອງຖອຍ. ລຸງ ແຄມບອກວ່າ ລຸງ ຕອນນີ້ໄທເລີ່ມຂາຍຊາດ ໄທກິນແລ້ວລຸງ. ແມ່ນຊັ້ນບໍ? ລຸງກໍເພິ່ງຮູ້ນະ ເພິ່ງຟັງສົນທິພູດນີ້ແຫຼະ. ຜົມຢາກໃຫ້ຈີນ ອີທັກວ່າຈັ່ງໃດ? ຜົມຢາກໃຫ້ຈີນບຸກໄຕ້ຫວັນ ອາເມລິກາຈະໄດ້ລົບກັບຈີນ ແມ່ນບໍ່ລຸງ? ບໍ່ແມ່ນແຕ່ອາເມລິກາເດ້ ຍີ່ປຸ່ນ ທີ່ລຸງຕິດຕາມທຸກວັນນີ້ ບົດບາດສຳຄັນຄືຍີ່ປຸ່ນ ຕົວແປສຳຄັນຄືຍີ່ປຸ່ນນະ ລະມັດລະວັງໃຫ້ໄດ້. ຍີ່ປຸ່ນນີ້ຖ້າຈະຢູ່ໄມ່ໄດ້ແລ້ວ ຕ້ອງຄຸມເບິດເອເຊຍ. ລາວນີ້ຕ້ອງຮ່ວມກັບຍີ່ປຸ່ນ. ຮ່ວມກັບຍີ່ປຸ່ນແລ້ວ ລາວກໍຮ່ວມອາເມລິກາ ຮ່ວມເກົາຫຼີໃຕ້ ຮ່ວມຟີລິບປິນ ລາວຮ່ວມແນ່ໆ. ຂະໜາດລຸງ 70 ກວ່າປີນະ ຖ້າເກີດສົງຄາມຢູ່ໃນນີ້ນະ ລຸງໄປໄດ໋ ໄປຮ່ວມພວກເຈົ້າໄດ໋. ໄປປົກປ້ອງອະນາຄົດລູກຫຼານເດ້ ເສຍສະຫຼະ sacrifice ຕ້ອງເປັນຜູ້ເສຍສະຫຼະ ເສຍສະຫຼະເພື່ອອະນາຄົດ. ລຸງບໍ່ຢາກເຫັນ ລຸງບໍ່ຢາກເປັນ ໃຫ້ຄົນລາວຢູ່ໃຕ້ຕີນຝາຕີນເຈັກຕໍ່ໄປອີກ. ດັ່ງນັ້ນພີ່ນ້ອງ ຄົນພະມ້າ ເຂົາບໍ່ໄດ້ໃຫ້ຈີນມາເຮັດແບບນັ້ນເດ້ ຄົນພະມ້າ ຈີນເຮັດບໍ່ໄດ້ເດ້. ຄົນພະມ້ານີ້ເຂົາຍັງສູ້ຢູ່ເດີ້ ເຂົາເປັນນັກສູ້ຕົວຈິງນະ ພະມ້ານີ້ນະ. ແຕ່ລະກຸ່ມແຕ່ລະຝ່າຍນີ້ປະກອບອາວຸດສູ້ຢ່າງຕາຍນະ. ຄົນພະມ້ານີ້ 70 ປີແລ້ວເຂົາສູ້ມາ ເຫັນບໍ່ລະ? ຄົນລາວໄທເຮົານີ້ມີຫົວໃຈຫຼືບໍ່ມີກະ ຖ້າເບິ່ງໄປສັກໜຶ່ງ ຄືບໍ່ມີຫົວໃຈເດ້ຄົນລາວເຮົານີ້. Si la Chine perd ses pays débiteurs saisiront l'occasion de déclarer. ເວີຍ ເຈົ້າກໍເບິ່ງແບບຢູໂຣບຫັ້ນແຫຼະ. ປະເທດຈີນເຈົ້າວ່າມັນຊິເຮັດສົງຄາມແລ້ວມັນຊິຊະນະງ່າຍໆຫວາ? ເຈົ້າຄິດວ່າຊະນະງ່າຍໆຫວາເນາະ? ເຈົ້າກໍເບິ່ງຣັດເຊຍໄດ້ເຮັດສົງຄາມກັບປະເທດນ້ອຍໆຍັງບໍ່ໄດ້ລະ ກະເຊີນຈີນຊິມາເຮັດສົງຄາມກັບອາເມລິກາຍັງໄກ ຍັງໄກ. ຈີນເຮັດສົງຄາມນະ 3 ເດືອນປະຊາຊົນຕາຍອຶດຕາຍຢາກໂລດ. ຂາດການສົ່ງສິນຄ້າມື້ໜຶ່ງສອງມື້ ຍຸບທັງປະເທດໂລດ. ມັນແມ່ນເລື່ອງງ່າຍເດ້. ເຈົ້າເບິ່ງ ໝູເຈົ້າ 100 ໂຕ ເຈົ້າຊິເອົາຮຳກະບຸງດຽວໄປໃຫ້ໝູກິນ 100 ໂຕກຸ້ມບໍ່? ເຈົ້າຊິລ້ຽງໝູກຸ້ມບໍ່ ໝູ 100 ໂຕ? ເອົາຮຳ 2 ໂອໄປໃຫ້ໝູກິນນະ ໝູຈະອີ່ມບໍ່? ປະເທດຈີນນີ້ຄືກັບໝູ່ມົດໝູ່ປວກນີ້ ຖ້າບໍ່ມີອາຫານກິນມັນກໍຕາຍ. ເຫັນບໍ່ ຕອນໂຄວິດມັນຕາຍເປັນຮ້ອຍລ້ານພຸ້ນ ຝັງກັນບໍ່ອຶດບໍ່ໜ່າຍ ແຕ່ມັນບໍ່ເປີດໃຫ້ໂລກພາຍນອກຮູ້. ເປັນໂຄວິດຄົນຕາຍເປັນຮ້ອຍລ້ານ ມັນບໍ່ປາກ ມັນເອົາໄປຝັງກັນ ນຶກກະທຶກນຶກນອງ. ນີ້ ດັ່ງນັ້ນພີ່ນ້ອງຄົນລາວຄົນໄທ ເຮົາມາຮ່ວມກັນຄິດວ່າເຮົາຈະຢູ່ຍັງໄງ. ຄົນອີສານ ຄົນລາວ ຄົນໄທ ຕ້ອງແລກປ່ຽນຄວາມຄິດກັນວ່າເຮົາຈະຢູ່ຍັງໄງ ໃນທ່າມກາງຄວາມຂັດແຍ່ງທີ່ຝ່າຍໜຶ່ງຕ້ອງໃຫ້ເຮົາໄປນິຍົມຈີນ. ສົນທິກໍຜັກດັນໃຫ້ເຮົາໄປນິຍົມຈີນ. ພວກຈີນໃນລາວ ພວກບັກສົມສະຫວາດ ເລັງສະຫວັດ ພວກບັກເຈັກໝາ ຄອບຄົວເຈັກໝາ ພົນເສນາ.